ᱯᱩᱭᱞᱩ ᱨᱮ ᱥᱟᱱᱟᱢ ᱠᱚ ᱡᱚᱦᱟᱨ ᱜᱮ᱾ ᱛᱮᱦᱮᱧ ᱟᱨ ᱢᱤᱫᱴᱟᱝ ᱱᱟᱣᱟ ᱵᱷᱤᱰᱤᱭᱳ ᱨᱮ ᱟᱯᱮ ᱡᱚᱛᱚ ᱠᱚᱧ ᱥᱟᱹᱜᱩᱱ ᱫᱟᱨᱟᱢᱮᱫ ᱯᱮᱭᱟ ᱱᱚᱣᱟ ᱨᱤᱭᱮᱞ ᱚᱯᱷ ᱥᱟᱱᱛᱟᱲᱤ ᱵᱞᱚᱜ ᱪᱮᱱᱮᱞ ᱯᱟᱥᱴᱟ ᱥᱮᱫ ᱠᱷᱚᱱ᱾ ᱛᱮᱦᱮᱧ ᱫᱚ ᱱᱚᱣᱟ ᱵᱟᱝᱨᱤᱯᱟᱹᱥᱤ ᱥᱳᱱᱟᱢᱩᱦᱤᱢ ᱜᱷᱟᱴ ᱦᱮᱡ ᱦᱩᱭ ᱠᱟᱱᱟ, ᱡᱟᱦᱟᱸ ᱫᱚᱠᱚ ᱢᱮᱛᱟᱜ ᱠᱟᱱᱟ ᱪᱮ ᱵᱩᱰᱷᱟᱹ ᱵᱚᱲᱚᱝ ᱜᱟᱰᱟ᱾ ᱱᱚᱜᱼᱚᱭ ᱵᱚᱱ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱ ᱜᱮᱭᱟ, ᱱᱚᱜᱼᱚ ᱱᱚᱛᱮ ᱨᱮ ᱦᱟᱸᱜ ᱜᱟᱰᱟ ᱫᱟᱜ ᱫᱚ ᱱᱚᱜᱼᱚᱭ ᱧᱮᱞᱮᱫ ᱜᱮᱭᱟ ᱯᱮ ᱱᱚᱜᱼᱚ ᱱᱚᱛᱮ ᱨᱮ᱾ ᱟᱨ ᱱᱟᱛᱮ ᱫᱚ ᱦᱟᱸᱜ, ᱱᱟᱛᱮ ᱫᱚ ᱵᱩᱨᱩ ᱢᱮᱱᱟᱜᱼᱟ ᱪᱟᱸᱫᱚ ᱨᱟᱠᱟᱵ ᱯᱟᱥᱴᱟ ᱥᱮᱱ ᱫᱚ, ᱟᱨ ᱱᱚᱜᱼᱚ ᱱᱚᱛᱮ ᱱᱟᱦᱟᱜ ᱪᱟᱸᱫᱚ ᱦᱟᱹᱥᱩᱨ ᱯᱟᱥᱴᱟ᱾ ᱱᱚᱣᱟ ᱜᱟᱰᱟ ᱫᱟᱜ ᱞᱤᱸᱜᱤ ᱦᱤᱡᱩᱜ ᱠᱟᱱᱟ ᱚᱱᱛᱮ ᱠᱷᱚᱱ, ᱪᱮᱛᱟᱱ ᱥᱮᱫ ᱠᱷᱚᱱ᱾ ᱱᱚᱜᱼᱚᱭ ᱵᱚᱱ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱ ᱜᱮᱭᱟ ᱵᱷᱤᱡᱩᱣᱟᱞ ᱨᱮ᱾ ᱟᱨ ᱱᱚᱣᱟ ᱪᱮᱛᱟᱱ ᱨᱮ ᱦᱟᱸᱜ ᱪᱟᱹᱞᱩ ᱠᱟᱱ ᱛᱟᱵᱚᱱᱟ ᱱᱚᱣᱟ IMC ᱨᱮᱱᱟᱜ ᱟᱞᱳᱪᱚᱱᱟ᱾ ᱚᱱᱛᱮ ᱨᱮᱠᱚ ᱟᱞᱳᱪᱚᱱᱟᱭᱮᱫᱼᱟ ᱟᱵᱚᱨᱮᱱ ᱥᱟᱨ ᱠᱚ᱾ ᱟᱫᱚ ᱚᱸᱰᱮ ᱠᱷᱚᱱ ᱫᱚ ᱦᱟᱸᱜ ᱦᱮᱡ ᱦᱩᱭ ᱠᱟᱱᱟ ᱱᱚᱛᱮ ᱠᱤᱪᱷᱤ ᱵᱞᱚᱜ ᱵᱷᱤᱰᱤᱭᱳ ᱵᱮᱱᱟᱣ ᱵᱟᱠᱷᱨᱟ᱾ ᱟᱫᱚ ᱱᱚᱜᱼᱚᱭ ᱱᱟᱦᱟᱜ ᱱᱤᱛᱚᱜ ᱫᱚ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱ ᱜᱮᱭᱟ ᱵᱚᱱ, ᱛᱮᱦᱮᱧ ᱫᱚ ᱦᱟᱸᱜ ତାଙ୍କ ପାଇଁ ଗୋଟେ ଜୋରଦାର କରତାଳି ହେବା ଦରକାର। ᱫᱚᱦᱚ ᱟᱠᱟᱱᱟ᱾ ᱳᱠᱮ? ᱟᱨ ᱱᱚᱰᱮ ᱫᱚ ᱡᱚᱛᱚᱣᱟᱜ ସେ ହେଲେ ମିଷ୍ଟର ᱵᱮᱵᱚᱥᱛᱷᱟ ᱟᱠᱟᱫ କୃଷ୍ଣଚନ୍ଦ୍ର ପାତ୍ର, please come up. ᱵᱚᱬᱚᱵᱷᱚᱡᱤ ᱩᱯᱚᱞᱚᱠᱠᱷᱮ ᱱᱚᱣᱟ ᱥᱮᱨᱢᱟ᱾ ᱟᱨ ᱛᱮᱦᱮᱧ ᱫᱚ ᱦᱟᱸᱜ ᱱᱚᱣᱟ IMC ᱵᱤᱥᱚᱭ ᱛᱮ ᱦᱟᱸᱜ ᱠᱚ ᱟᱞᱳᱪᱚᱱᱟᱭᱮᱫ ᱛᱟᱵᱚᱱᱟ᱾ ବର୍ତ୍ତମାନ ତାଙ୍କ ମୁହଁରୁ କିଛି ଦି ପଦ ଶୁଣିବା। ᱧᱮᱞ ᱫᱟᱲᱮᱭᱟᱜ ᱠᱟᱱ ᱜᱮᱭᱟ ᱯᱮ ᱵᱷᱤᱡᱩᱣᱟᱞ ᱨᱮ᱾ ଗୁଡ୍ MC। ନାମ ହେଲା କୃଷ୍ଣଚନ୍ଦ୍ର ପାତ୍ର, ଘର ହେଉଛି କଣ୍ଟାସଲା ଭୁଆଶୁଣୀ ପାଖରେ, କିନ୍ତୁ ଅଛି ଏବେ ମୋ ବାଙ୍ଗିରିପୋଷିରେ 6-7 ବର୍ଷ ହେଇଗଲାଣି। ମୋର ପ୍ରଫେସନ୍ ହେଲା ଶିକ୍ଷକତା, ସ୍କୁଲରେ ମାଷ୍ଟର ହେଲା ମୋର କାମ, କିନ୍ତୁ ମାଷ୍ଟର ଚାକିରି କରିକିରି ବି ମୁଁ ଆଜି IMCରେ କାହିଁକି କରୁଛି? ଏଥିପାଇଁ ପଇସାର ଆବଶ୍ୟକତା ଅଛି। ତେଣୁ ଯଦି ପଇସାର ଆବଶ୍ୟକତା ଅଛି ତ ଆପଣଙ୍କୁ ଗୋଟେ ଏକ୍ସଟ୍ରା କିଛି କରିବାକୁ ପଡ଼ିବ। ଆମେ ଚାଷ କରିକି ପାରୁନୁ, ଆଉ ଗୋଟେ କିଛି ଏକ୍ସଟ୍ରା କାମ କରିକି ତାକୁ ଫୁଲଫିଲ୍ କରିବା। ତେଣୁ ମୁଁ 10ରୁ 4ଟା ସ୍କୁଲ ଡ୍ୟୁଟି କରେ, ବାକି 4ଟା ପରେ ମୁଁ IMCରେ କାମ କରେ। ମୁଁ କ'ଣ କାମ କରେ ନା ଲୋକଙ୍କର ସେବା କରେ। ଯେଉଁ ଲୋକମାନେ କଷ୍ଟ ପାଉଥିବେ ସେ ଲୋକମାନଙ୍କ ପାଖକୁ ଯାଇକିରି ତାଙ୍କର ସ୍ୱାସ୍ଥ୍ୟର ଚେକଅପ୍ କରିକିରି ମୁଁ ତାଙ୍କୁ ମେଡ଼ିସିନ ଦେଇଥାଏ। ଏବଂ ତାରି ମାଧ୍ୟମରେ କ'ଣ ହୁଏ ନା ମୋ ପରିବାରକୁ କିଛି ଇନସେଣ୍ଟିଭ୍ ମୋତେ କମ୍ପାନୀ ଦେଇଥାଏ। ତ ସେଇଥିରେ ଆଜି ଯେଉଁ କାର୍ ଦେଖୁଛନ୍ତି, ଇଏ IMCରୁ କାର୍ ହେଇଛି। ମୁଁ ହରିଦ୍ୱାର ଟୁର୍ ମଧ୍ୟ ବୁଲିକି ଆସିପାରିଛି ଏଥିରେ, ଏବଂ ମୋର ବହୁତ ଗୁଡ଼ିଏ ସ୍ୱପ୍ନ ଧୀରେ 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 ପୁରା ହେବାକୁ ଯାଉଛି। ତେଣୁ ଆପଣମାନେ ବି ଲାଗିକି ରୁହନ୍ତୁ ସବୁବେଳେ। ଯେଉଁଠି ମିଟିଂ ସିଟିଂ ହେବ ଆପଣମାନେ ଆଟେଣ୍ଡ କରନ୍ତୁ, କାରଣ ଖାଲି ବହି ପଢ଼ିକିରି କେହି କେବେ ବିଦ୍ୱାନ ହେଇପାରିବ ନାହିଁ, ତାକୁ ସ୍କୁଲକୁ ଯିବାକୁ ପଡ଼ିବ। ବହି ଆପଣ ମଝିରେ ଗୋଟେ କୋଅର୍ଡିନେଟର ହେଇଯାଆନ୍ତୁ, ଉପରକୁ ପଚାରିବେ ଯେ ମୋତେ କ'ଣ କରିବାର ଅଛି, ଆପଣଙ୍କ ଡାଉନରେ ଯେଉଁମାନେ ଅଛନ୍ତି ତାଙ୍କୁ କହିବେ ଯେ ବାବୁ ତୁମେ ଏମିତି କର, ତାହେଲେ ସଫଳତା ନିଶ୍ଚିତ ଭାବରେ ପାଇପାରିବେ। ତେଣୁ ଗୋଟେ ଜଷ୍ଟ କୋଟେସନଟେ ମୁଁ କହିବି, ତାପରେ ବକ୍ତବ୍ୟ ଶେଷ କରିବି। अपलाइन को पूछो ऐसे, डाउनलाइन को बताओ ऐसे। अपलाइन को पूछो। ଏବେ ଆମେ ତାଙ୍କର ଜଷ୍ଟ ଖାଲି ପରିଚୟ ନେବା, ସେ କେତେ ଦିନରୁ ଖାଲି ଅଛନ୍ତି ଏତିକି କହିବେ, ଆଉ କିଛି ଅଧିକା କଥା କହିବେନି। ମୋ ନାଁ ହେଉଛି ଶଙ୍କର ଟୁଡୁ, ରଙ୍ଗାମାଟିଆ, ଛତ୍ରପୁର। ମୁଁ 5 ବର୍ଷ ପ୍ଲସ୍ ହେଲା ଏଇ ଆଇଏମ୍ସିରେ ଲଗାତାର ଭାବରେ ଅଛି। ଆଉ ଏଇ ଡାଇରେକ୍ଟ ସେଲିଂର, ଏଇ ଯେଉଁ ଡାଇରେକ୍ଟ ସେଲିଂ ଗୋଟେ ନେଟୱାର୍କ, ତ ମୋର ଆଶା ଅଛି ଏଇ ନେଟୱାର୍କର ପ୍ରଥମ ଯେଉଁ ଏନ୍, ଯାହାର